ສະຫວັດດີຈ້າ ມື້ນີ້ກໍພາມາຫຼິ້ນຂີ້ດິນມື້ນີ້ ເບິ່ງດູວ່າຊິເຮັດຫຍັງ ຊິທຳການເພາະຊຳຄ່ະ ເພາະຊຳ ເພາະວ່າໃກ້ໜ້າຝົນມາແລ້ວເນາະ ໃກ້ໜ້າຝົນມາກໍຫາແນວປຸລົງດິນເລີຍພີ່ນ້ອງ ກອກຖົງເພາະຊຳກ່ອນຈັກ 10 ຖົງ ປະສົມຂຸຍມະພ້າວ ແລ້ວກໍປະສົມປຸຍຄອກ ປະສົມອັນຖ່ານໄຟໄໝ້ ຂີ້ເຖົ້າຫັ້ນລະ ຂີ້ເຖົ້າທີ່ເຮົາດັງໄຟປີໜາວນີ້ລະ ໝົດໜ້າໜາວແລ້ວກໍກວດໆມາປະສົມ ຊິເອົາໃສ່ຂຸຍມະພ້າວກັບດິນທີ່ຊື້ມານຳປະສົມກັນ ຊິເອົາໄປຊຳໜໍ່ເຜືອກຄ່ະ ໜໍ່ເຜືອກອ້ອຍເນາະ ເຜືອກອ້ອຍ ຫຼື ເຜືອກງາຊ້າງ ເຂົາເອີ້ນເຜືອກງາຊ້າງ ແຕ່ບ້ານຂ້ອຍເອີ້ນເຜືອກອ້ອຍ ຊື້ມາແຕ່ພຸ້ນ ຊື້ມາແຕ່ຜາແດນຄ່ະ ມັນໂຫໃຫຍ່ ຊື້ມາໂຫໜຶ່ງມັນ 2 ກິໂລ ນີ້ ກິນເຄິ່ງໜຶ່ງໄປແລ້ວ ກິນກໍບໍ່ໝົດ ຍັງເຫຼືອອີກຢູ່ ກໍຊິຕັດເອົາໜໍ່ມັນ ບາດນີ້ມັນອອກໜໍ່ ຕັດເອົາໜໍ່ມັນມາຊຳໄວ້ເຮັດພັນ ຂະຫຍາຍພັນລອງເບິ່ງ ເຂົາເຈົ້າຄືວ່າມັນແພງແທ້ໜໍ່ມັນດອກ ກໍເລີຍຊິຊຳເອົາເອງ ບໍ່ຊື້ ຊື້ເຂົາມັນແພງເນາະ ເຂົາເນາະ. ເລື່ອງຂອງເຜືອກນະຄະ ວັນນີ້ຂໍເຜືອກສັກວັນຄ່ະ ຕອນຊຳອັນທາປູນກ່ອນ ທາປູນແລ້ວຈຶ່ງເອົາລົງຖົງເພາະຊຳ ບໍ່ໄດ້ຖ່າຍໃຫ້ເບິ່ງຍ້ອນລືມເນາະ ມື້ຊຳເຜືອກນີ້ລະ ມື້ແຕ່ງງານເຂົາມື້ດີ ລືມໄປແຕ່ງງານຫຼານກໍຍ້ອນຊຳເຜືອກອັນນີ້ລະ ວ່າຊິໄດ້ຖ່າຍຄລິບມາໃຫ້ເບິ່ງກໍບໍ່ໄດ້ຖ່າຍຈ້ອຍ ເປັນຫຼົງໆລືມໆ ລືມອີ່ຫຍັງນະ ຢາຫາຍແລ້ວ ວ່າຢາຫາຍ ຄືເຂົາວ່າຫັ້ນລະເນາະ. ຊິເອົາແຕ່ໜໍ່ມັນດອກໄປຊຳ ຫູໃຫຍ່ໆນີ້ກໍຊິເອົາໄປບວດຄືເກົ່າຫັ້ນລະ ບວດໃສ່ກະທິ ເຮັດຂອງຫວານ ປູກຫຼາຍມັນກໍໄປປູກບໍ່ໝົດດອກ ຂີ້ຄ້ານດູແລມັນ ເອົາ 10 ໜໍ່ນີ້ກໍພໍແລ້ວ. 10 ໜໍ່ນີ້ ແລ້ວກໍຕົ້ນໜໍ່ອັນນີ້ ໜໍ່ວາສະໜາຂອດຊັບນີ້ ອັນໜຶ່ງເພິ່ນອອກລູກ ເລີຍເອົາເພິ່ນແຍກມາຊຳໃສ່ຖົງໄວ້ເຮັດຂະຫຍາຍພັນຄືເກົ່າຄ່ະ ມີຄົນມາຖາມຢາກໄດ້ຢູ່ ກໍເລີຍຊິຊຳໄວ້ໃຫ້ເຂົາ. ເຜືອກອ້ອຍ ຫຼືວ່າເຜືອກງາຊ້າງເນາະ ກໍແຊບກວ່າເຜືອກຈີນ ຫູບັກໃຫຍ່ ຫູນີ້ 2 ໂລ 120 ບາດ ໂລລະ 60 ບາດເນາະ. 120 ແມ່ນຢູ່ບໍ່ວະ? ຊື້ມາແຕ່ຜາແດນດົນແລ້ວລະ ລືມແລ້ວລະ ຫູລະ 100 200 ຄົນຊື້ມາຂະຫຍາຍພັນແຊວໆ ບ້ານເຮົາມັນບໍ່ມີພັນມັນເນາະ ເຮົາກໍຕ້ອງຊື້ມາ ນີ້ເດ້ ຫູໃຫຍ່ມັນກໍເອົາມາບວດ ມັນກ່ຽວກັນຫຍັງວະ? ກ່ຽວກັນຫຍັງ? ມັນກໍກ່ຽວກັນຢູ່ນີ້ລະເນາະ ເລື່ອງຂອງເຜືອກເນາະ ມັນກໍກ່ຽວກັນລະເນາະ. ກ່ຽວບໍ່ກ່ຽວກໍອົດສາເບິ່ງເອົາເດີພີ່ນ້ອງເດີ ນີ້ສຸກຮຽບຮ້ອຍແລ້ວ ຫວານໆມັນໆ ຄຳເດີ ມາກິນນຳກັນ. ຂອບຄຸນທີ່ຮັບຊົມ ຂອບຄຸນຫຼາຍໆຄ່ະ ຢ່າລືມກົດເລີຟກົດໄລໃຫ້ໜ່ອຍນະຄະ ເພື່ອເປັນກຳລັງໃຈໃນຄລິບຕໍ່ໄປ ເຖິງຄລິບຊິບໍ່ໜ້າຊົມໜ້າມອງປານໃດກໍອົດສາເບິ່ງເດີພີ່ນ້ອງ ເປັນກຳລັງໃຈໃຫ້ແດ່ເດີ ຂອບຄຸນຫຼາຍໆ ສະຫວັດດີຄ່ະ.